ၽၢင်ႁၢင်ႈသဵင်တႆး ထုၵ်ႇလီလၢတ်ႈႁႂ်ႈၽဵၼ်ႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈတေမႃးဢုပ်ႇလၢတ်ႈ လွင်ႈၵၢၼ်ၸႂ်ႉတိုဝ်းၶေႃႈၵႂၢမ်း သႅၼ်းသွင်ၶေႃႈၼႆႉၶႃႈ။ ၵိုင်ႇလီၸႂ်ႉတိုဝ်းၶေႃႈလႂ်ၼႆၶႃႈ။ ၶမ်းဝႃႈသႅၼ်း တီႈပွင်ႇၶမ်းဝႃႈသႅၼ်းၼႆႉ ပဵၼ်ၶေႃႈၵႂၢမ်းတီႈဝႃႈသႅၼ်းၼႆႉ ပဵၼ်ၶေႃႈၵႂၢမ်းတီႈပိူၼ်ႈႁွင်ႉတႆးၶႃႈ။ တႆးႁဝ်း တူဝ်တႆးႁဝ်းတႄႉ ႁဝ်းၵေႃႈႁွင်ႉတူဝ်ၵဝ်ႇဝႃႈတႆးၼႆၶႃႈ။ တၢင်ႇၶိူဝ်းသမ်ႉႁွင်ႉႁဝ်းၶႃႈဝႃႈသႅၼ်း။ ဢၼ်ၼႆႉ တီႈသႅၼ်းၼႆႉ ပိူၼ်ႈႁွင်ႉႁဝ်းၼႆႉ ႁဝ်းၵေႃႈႁွင်ႉၸႂ်ႉၸွမ်းၸိူင်ႉၼႆ။ မႃးတူၺ်းလွင်ႈပဵၼ်မၼ်း မၼ်းပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ မိူဝ်ႈဢွၼ်တၢင်းၼႆႉ မီးၸႂ်ႉတိုဝ်းၵၼ်တင်းသွင်ၶေႃႈသေတႃႉၵေႃႈ မၢၼ်ႈမၵ်းမၼ်ႈႁႂ်ႈၸႂ်ႉတိုဝ်း သႅၼ်း တီႈပဵၼ်ယၵ်းၵဝ်ႉၼႆႉ မိူဝ်ႈပၢၼ်ၼေႇဝိၼ်းၼႆၶႃႈၼေႃႈ။ မိူဝ်ႈဢွၼ်တၢင်းၼႆႉ ႁဝ်းၶႃႈတင်းၸႂ်ႉတင်းသွင်ၶေႃႈယူႇၶႃႈၼႃႇ၊ တင်းသႅၼ်းတႅမ်ႈၸိူင်ႉၼႆ ၵပ်းသႅၼ်းတႅမ်ႈၸိူင်ႉၼႆ။ ၵွပ်ႈၼၼ်ဝႃႈ တႄႇဢဝ်ပၢၼ်ၼေႇဝိၼ်းမႃးၼႆႉ မၢၼ်ႈၶဝ်မႃး မၵ်းမၼ်ႈဝႃႈ ႁႂ်ႈႁဝ်းၸႂ်ႉတူဝ်ၼႆႉ ႁႂ်ႈၸႂ်ႉယၵ်းၵဝ်ႉၼႆႉၼႆ။ ဢၼ်ၼႆႉ လွင်ႈပဵၼ်မႃး ဢၼ်တီႈဝႃႈ ၵွပ်ႈသင်လႆႈၸႂ်ႉၼႆၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်းၶေႃႈၵႂၢမ်းတီႈထႅင်ႈတူဝ် ၶမ်းဝႃႈ သျၢမ်း ၶႃႈၼႆၶႃႈၼႃႇ။ ၶမ်းဝႃႈ သျၢမ်း ၼႆႉ ႁဝ်းမႃးတူၺ်း လွင်ႈပဵၼ်မႃး မၼ်းပဵၼ်ၸိူင်ႉႁိုဝ်ၼႆ။ ဢၼ်ၼႆႉ ၶဝ်တေမႃးၽႄဢွၵ်ႇ ပဵၼ်တူဝ်တူဝ်ၶႃႈၼႃႇ။ ပေႃးၽႄဢွၵ်ႇၼႆ တူဝ်တႃႉ ဢၼ်ပဵၼ်ယႃႉပိၼ်ႉ ႁိုဝ်ဝႃႈ ႁွပ်ႇၼႆႉ မၼ်းတႅၼ်းယႃႉၶႃႈၼေႃႈ။ လႄႈၵေႃႈ သရဢႃး ၵေႃႈပဵၼ်ယိတ်ႉသျႃႉ လႄႈၵေႃႈ မႃႉတတ်ႉၶႃႈၼေႃႈ။ တေလႆႈယူႇသီႇတူဝ်ၼႆႉၶႃႈၼႃႇ။ သီႇတူဝ်ၼႆႉ ၵေႃႈၼႆႉ ႁဝ်းၶႃႈတေမႃးပိၼ်ႇပဵၼ် တူဝ်မႄႈလိၵ်ႈထႆးၶႃႈ။ တူဝ်တႃႉၼႆႉ တေပဵၼ်တူဝ်သေႃႇသိူဝ်၊ တူဝ်ယႃႉၼႆႉသမ်ႉ တေပဵၼ်သဵင်ယေႃးယၵ်း၊ ၼႆႉပဵၼ်သရဢႃး၊ ယိတ်ႉသျႃႉၵေႃႈပဵၼ်သရဢႃးၶႃႈၼေႃႈ။ လႄႈၵေႃႈ မေႃမႃႉ၊ မႃႉၽႅတ်ႈၵေႃႈပဵၼ်မေႃမႃႉ၊ လႆႈသဵင် ၽၢႆႇၽႃႇသႃႇထႆးဝႃႈ သယၢမ်ႇၼႆ။ ဢၼ်တီႈဝႃႈ ၶမ်းဝႃႈ သျၢမ်း ႁိုဝ်ဝႃႈ သျၢမ်ႇ တူဝ်ၼႆႉ တင်းၶမ်းဝႃႈ သယၢမ်ႇၼႆႉ ပဵၼ်ၶေႃႈလဵဝ်ၵၼ် ဢၼ်ဝႃႈၼၼ်ႉ မၼ်းလုၵ်ႉတီႈလဵဝ်ၵၼ်မႃး ဢၼ်ဝႃႈၼၼ်ႉ ႁဝ်းၶႃႈလႆႈတီႈပွင်ႇမၼ်းတီႈၼႆႈၶႃႈ။ ပိုၼ်းမၼ်းပဵၼ်ၸိူင်ႉၼႆၶႃႈ။ ၵမ်းၼႆႉ ၶမ်းဝႃႈ သျၢမ်းၼႆႉ လုၵ်ႉတီႈလႂ်မႃးလႃႇ မၼ်းၼႆႉ မႃးတီႈ ၽႃႇသႃႇသၼ်ႇသၵိတ်ႉၼႃႇ တၵတၽႃႇသႃႇ တီႈႁွင်ႉဝႃႈ သျႃႇမ သျႃႇမ လုၵ်ႉတီႈၼႆႈမႃးၼႃႇ လုၵ်ႉတီႈတၵတ ၽႃႇသႃႇတၵတၼႆႉမႃးၶႃႈၼႃႇ။ ၶမ်းဝႃႈ သျႃႇ တူဝ်ၼႆႉ သျႃႇမၼႆႉ မၼ်းပွင်ႇဝႃႈၸိူင်ႉႁိုဝ်ၼႆ မၼ်းပွင်ႇဝႃႈ ၶိူဝ်းၵူၼ်းၽိဝ်ၶမ်းလိူင်ၼႆၶႃႈဝႃႈ။ ၶိူဝ်းၵူၼ်းၽိဝ်ၶမ်းလိူင်ၼႆႉ ၼႂ်းၵုၼ်လူင်ဢေးသျႃးၼႆႉၵေႃႈ မီးၼမ်ၶႃႈၼႃႇ။ ပဵၼ်တႆးႁဝ်းၼႆႉၶႃႈၼႃႇ ပဵၼ်ၼႂ်းၶိူဝ်းၵူၼ်းၽိဝ်ၶမ်းလိူင်ၼႆႉၶႃႈၼႃႇ။ ၵမ်းၼႆႉ ဢၼ်မႃးၸႂ်ႉ ဢၼ်ထုၵ်ႇလီလႆႈၸႂ်ႉၼႆႉ မၼ်းပဵၼ် သျၢမ်းၼႆႉ ပဵၼ်တူဝ်ၽႃႇသႃႇဢင်းၵိတ်ႉ တေပဵၼ်တူဝ် M ၶႃႈၼႃႇ။ M ၼႆႉ တေလႆႈပိၵ်ႉသူပ်းၵၼ်ၼေႃႈ၊ တေလႆႈပိၵ်ႉသူပ်း။ ဢၼ်ၼႆႉ သဵင်ဢွၵ်ႇမႅၼ်ႈ သဵင်ဢွၵ်ႇၽဵၼ်ႈ။ ပေႃးဝႃႈၶႃႈမႃးဢွၵ်ႇၸွမ်း ဢၼ်မၢၼ်ႈၸႂ်ႉႁဝ်းၸႂ်ႉၼႆႉ ဢၼ်ၼႆႉပဵၼ်တူဝ် N ၼႆႉ မၼ်းပိၵ်ႉသူပ်းၵၼ် မၼ်းပီႇ မၼ်းၽဵၼ်ႈ။ ဢၼ်ၼႆႉမၼ်းမႅၼ်ႈၶႃႈ။ ၵွပ်ႈပိူဝ်ႈၸိူင်ႉၼၼ် တင်ႈတႄႇဝၼ်းၼႆႉၵႂႃႇမိူဝ်းၼႃႈၼႆႉ ႁဝ်းၶႃႈဢမ်ႇလူဝ်ႇၸႂ်ႉၶႃႈၼႃႇ တူဝ်ဢၼ်တီႈမၢၼ်ႈမၵ်းမၼ်ႈပၼ်ႁဝ်းၼႆႉ ႁဝ်းၶႃႈလူဝ်ႇမႃးၸႂ်ႉၶိုၼ်း ဢၼ်ပဵၼ် သယၢမ်ႇ ႁိုဝ်ဝႃႈ သျၢမ်ႇ ဢၼ်ပိၵ်ႉသူပ်းၼႆႉၶႃႈ။ ၵွပ်ႈပိူဝ်ႈသဵင်တႆးၼႆႉ ႁဝ်း ပေႃးမႃးၽႅတ်ႈၵေႃႈ ႁဝ်းၵေႃႈပိၵ်ႉသူပ်းၶႃႈ။ မိူၼ်ၸိူင်ႉဝႃႈ ၼမ်ႉၼႆၵေႃႈ ႁဝ်းၵေႃႈပိၵ်ႉသူပ်းၶႃႈ။ ၼႆႉပဵၼ် သျၢမ်းၼႆႉ သျၢမ်း သျၢမ်ႇ ႁိုဝ် သျၢမ်းၼႆႉ တေလႆႈၸႂ်ႉတူဝ်ၼႆႉၶႃႈ၊ တေလႆႈပိၵ်ႉသူပ်း ဢမ်ႇၸႂ်ႈတူဝ်တၢင်းတႂ်ႈၼႆႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်လွင်ႈတၢင်းႁူႉၼမ်တၢင်းႁၼ်ၵႂၢင်ႈ ပုၼ်ႈတႃႇပီႈၼွင်ႉတႆးႁဝ်းၶဝ်ၶႃႈၼေႃႈ။ သိုပ်ႇၵႂႃႇၼႆႉ ပေႃးၶႃႈတေၸႂ်ႉတေတႅမ်ႈလိၵ်ႈမၢၼ်ႈၼႆ ပေႃးတေတႅမ်ႈမႃးသျၢမ်းၼႆ ႁႂ်ႈဢွၼ်ၵၼ်ၸႂ်ႉတူဝ်ၼႆႉၶႃႈ။ ဢၼ်တီႈၼေႇဝိၼ်းမၵ်းမၼ်ႈပၼ်ႁဝ်းၼၼ်ႉ ဢမ်ႇလူဝ်ႇၸႂ်ႉၶႃႈၼႃႇ။ ႁဝ်းၶႃႈလူဝ်ႇသၢင်ႈပိုၼ်းမႂ်ႇ ဢွၼ်ၵၼ်မႃးၸႂ်ႉၶိုၼ်း တူဝ်သျၢမ်းတူဝ်ၼႆႉ ဢၼ်ပိၵ်ႉသူပ်းၼႆႉၶႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ၶလိပ်ႉၼႆႉ မီးၽွၼ်းလီတႃႇၵူၼ်းတင်းၼမ်ၼႆ ၸွႆႈၵူတ်းႁူဝ်ၸႂ် ၸွႆႈတဵၵ်းႁူဝ်ၸႂ်ပၼ် ၸွႆႈၶွမ်ႇမႅၼ်ႉ ၸွႆႈၽုၺ်ႇၽႄႈပၼ်သေၵမ်းၶႃႈ။ မႂ်ႇသုင်ၶႃႈ။